أنا طالع بيها؟ أكيد لا. Thank you. ܘܡܕܒܚܐ، ܘܫܩܠܝ ܡܢ ܡܕܒܚܐ ܕܩܘܕܫܐ ܩܕܝܫܘܬܐ. ܡܩܕܫ ܝܐ ܡܪܢ ܘܐܠܗܢ ܠܕܐܕܝ ܗܝܟܠܐ ܩܘܕܫܐ ܕܝܘܟ ܩܕܝܫܐ، ܬܕܡܙܩܘܟ ܩܘܕܫܐ ܘܩܘܕܫܐ ܬܫܡܘܟ ܒܚܝܘ ܩܕܝܫܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܕܝ ܡܕܒܚܐ ܕܒܝܬ ܓܙܐ ܝܐ ܡܪܢ ܘܐܠܗܢ، ܘܫܘܕܝܐ. ܩܕܫܘܢܝ ܛܠܘܟܘܢ ܒܟܪܝܣܐ، ܒܪܘܚܐ ܕܫܠܝܚ̈ܐ ܕܝܗ ܩܕܝܫ̈ܐ ܘܬܢܘܝ̈ܐ. ܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ. ܡܥܡܕܢܐ. ܚܢܐ ܟܐܡܪܝ ܐܠܝܐ ܘܚܢܐ ܐܪܡܝܐ، ܝܢ ܚܕ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܡܚܠܨ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܕܫܘܚܐ ܠܥܠܡ ܥܠܡܝܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܘܒܪܟܐ ܦܐܪܐ بأنه ܗܘܚ ܦܨܝܚ̈ܐ، ܗܘܚ ܦܨܝܚ̈ܐ ܓܘ ܕܡܪܝܐ. أكيد. ܐܝܬܢ فخر ܘܐܝܬܢ ܐܝܩܪܐ بأنه ܗܘ ܒܝܢܬܢ ܪܫܐ ܕܡܪܥܝܬܐ ܕܝܢ ܡܪܝ ܐܒܪܗܡ، ܡܪܝ ܐܒܪܗܝܡ، ܐܒܪܗܝܡ، ܕܝܠܗ ܒܦܬܚܐ ܥܕܬܐ ܣܝܘܢ ܓܘ ܝܪܐ ܐܠܗܐ ܡܪܬ ܡܪܝܡ ܒܬܐ ܕܥܕܬܐ، ܗܘܝܐ ܒܪܝܟܬܐ ܛܠܐ ܘܬܐ ܟܠܢ. ܡܪܬ ܡܪܝܡ ܓܪܓ ܗܘܐ ܠܢ ܚܕ ܐܝܩܪܐ ܪܒܐ ܛܠܐ ܠܐܢ ܝܠܗ ܝܡܐ ܕܡܪܢ. ܡܢ ܗܕܟ ܟܠܗ ܥܠܡܐ. ܡܪܬ ܡܪܝܡ ܝܠܗ ܡܝܩܪܬܐ ܡܢ ܟܠܗ ܟܪ̈ܣܛܝܢܐ ܒܦܪܝܫܘܬܐ ܡܢ ܥܕܬܐ ܕܝܢ، ܥܕܬܐ ܕܟܠܕܝ̈ܐ، ܝܢ ܥܕܬܐ ܕܐܬܘܪ̈ܝܐ، ܥܕܬܐ ܕܡܕܢܚܐ، ܟܡܝܩܪܐ ܠܗ ܟܒܝܪܬܐ ܡܪܬ ܡܪܝܡ. ܩܕ ܫܟܪܚ ܐܠܗܐ، ܐܠ ܕܐܕܝ ܥܕܬܐ ܕܨܠܘܬܐ، ܕܓܡܥ ܠܢ ܟܠܢ ܒܚܕܕܐ، ܕܡܫܒܚܚ ܡܪܝܐ ܐܠܗܐ. ܐܢ ܗܘܝܬ ܒܣܝܡ̈ܐ ܐܚܘܬ̈ܐ ܘܚܬܘܬ̈ܐ ܥܙܝܙ̈ܐ، ܐܠܘܟܘܢ ܡܢ ܪܚܘܩܐ ܠܚܟܡܪܘܬܘܢ، ܒܣ ܝܠܗ ܕܘܟܬܐ ܛܒܬܐ ܬܐ ܡܪܬ ܡܪܝܡ، ܝܠܗ ܕܘܟܬܐ ܛܒܬܐ ܛܠܢ، ܬܐ ܕܐܟܝ ܕܟܝܕܥܝܬܘܢ ܐܝܬܢ ܥܕܬܐ، ܘܠܐ ܦܬܝܚܐ ܬܐ ܟܠܢ، ܐܝܟܐ ܕܟܐ ܒܥܝܬܘܢ ܐܝܒܘܟܘܢ ܙܠܘܟܘܢ، ܐܝܟܐ ܕܗܘܝܐ ܩܪܘܒܬܐ، ܐܝܟܐ ܕܗܘܝܐ ܪܚܘܩܬܐ، ܐܝܒܘܟܘܢ ܬܐ ܕܡܟܡܠܘܬܘܢ ܘܓܒܘܬܐ ܕܝܘܟܘܢ، ܕܝܘܡܐ ܕܚܕܒܫܒܐ، ܝܢ ܓܘ ܡܪܝ ܐܦܪܝܡ، ܝܢ ܐܟܐ ܒܝܬܐ ܕܡܪܬ ܡܪܝܡ. ܐܒܘܢܐ ܣܢܚܪܝܒ ܦܝܫ ܠܗ ܗܘܐ ܡܫܬܐܠܢܐ ܕܬܪܘܝ ܥܕܬ̈ܐ. ܡܫܘܒܚܐ ܘܩܕܝܫܐ ܘܡܚܝܢܐ ܘܐܠܗܐ، ܐܒܐ ܡܚܫܚܢܐ ܝܫܘܥ ܫܦܝܪܐ ܕܡܠܟܘܬܐ، ܘܠܦܨܚܐ ܥܡ ܕܡܠܐܟ̈ܐ ܕܝܗ ܩܕܝܫ̈ܐ، ܒܚܝܠܐ ܕܡܣܩܘܟ ܫܘܒܚܐ ܐܠܢ ܘܠܟܠܗ ܒܪܝܬܐ ܫܪܝܐ ܝܡܝܢܐ ܕܡܪܚܡܢܘܬܗ. May Almighty God bless you all, the Father, and the Son, and the Holy Spirit, now and forever. ܓܡܥܬܢ ܓܘ ܕܗܘ ܝܘܡܐ ܒܪܝܟܐ، ܝܘܡܐ ܕܫܒܬܐ 10 ܒܝܪܚܐ ܕ12، ܓܘ ܥܕܬܐ ܕܡܪܬܝ ܡܪܝܡ ܓܘ ܕNorthbrook، Illinois، ܝܠܗ ܕܦܝܫܐ ܐܕ ܥܕܬܐ ܡܩܘܕܫܬܐ تجمع ܕܝܢ ܒܪܝܟܐ ܓܘ ܕشيكاغو. ܟܠܘܟܘܢ ܟܐ ܝܕܥܝܬܘܢ ܐܕ ܥܕܬܐ ܝܠܗ ܦܝܫܠܗ ܡܩܘܕܫܬܐ ܐܕܝܘܡ، ܐܠܗܐ ܡܒܪܟ ܠܘܟܘܢ، ܘܐܠܗܐ ܫܒܩ ܘܡܙܝܕ ܥܕܬ̈ܢ ܓܘ ܕܟܠܝܗܝ مناطق، سواء ܓܘ ܕشيكاغو ܐܘ ܓܘ ܕMichigan، ܐܠܗܐ ܡܒܪܟ ܠܘܟܘܢ.